ໂອ້ໂຫ ປາ ປາດຸກ ປາດຸກໃຫຍ່ ປາດຸກໃຫຍ່. ອໍ ເຫຼືອງເຫີຍພີ່ນ້ອງ. ສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ຫຼັງຈາກມາແຕ່ຖ່າຍຄລິບຢູ່ໃນເມືອງພີ່ນ້ອງ ເອົາເງິນໄປໃຫ້ເຈຍສະລັອດເນາະ ສະລັອດແຕກ. ບໍ່ແມ່ນ ບໍ່ແມ່ນພີ່ນ້ອງ ເພາະວ່າເງິນອ້າຍບຸນຊູເພິ່ນຝາກມາໃຫ້ເນາະ. ຄລິບນີ້ກໍຂອບມຸກຂອບໃຈອ້າຍບຸນຊູຫຼາຍໆເດີພີ່ນ້ອງ ຝາກມາໃຫ້ບ່າວສະກົນ 50 ຫຼຽນ ຝາກໃຫ້ເຈຍສະລັອດກໍ 50 ຫຼຽນເນາະ. ບ່າວສະກົນກໍເບິດແຕ່ບ້ານນີ້ພຸ້ນແຫຼະພີ່ນ້ອງ ຊື້ເຄື່ອງຊື້ຂອງໃຫ້ຫຼານ ແລ້ວກໍຊື້ເຄື່ອງຊື້ຂອງມາກຽມໃສ່ບຸນບ້ານ ບຸນຊ່ວງເຮືອວັນທີ 6 ຫັ້ນພີ່ນ້ອງ. ມື້ນີ້ບ່າວສະກົນກໍມາຢາມມອງພີ່ນ້ອງ ຫຼັງຈາກນ້ຳແກງບໍ່ບິກ ບິດດົງບິດເດີ ເຮົາກໍໄປໃສ່ຢູ່ປ່າພຸ້ນ ໃສ່ຢູ່ລວງທີ່ເຮົາຖາງໄວ້ພີ່ນ້ອງ. ມັນຊິເປັນຫົງໜອງເນາະ ເປັນຕຸກລຸກແບບໜອງເປັດໜອງຫຍັງຫັ້ນນະ. ຫຼັງຈາກນ້ຳແກງວິດດົງເບິດແລ້ວ ປາມັນກໍຊິໄປໂຮມກັນຢູ່ຫັ້ນແຫຼະພີ່ນ້ອງ. ມື້ນີ້ຖືກະສອບມາໃສ່ເອົາປານຳ ບໍ່ແມ່ນ ບໍ່ແມ່ນ ຫຍອກໆ ພີ່ນ້ອງ ຖືກະສອບມາໃສ່ເອົາມອງນຳເນາະ. ຫາກບາງບ້ານນີ້ ບ່າວສະກົນມາຢາມພໍດີເຄິ່ງນີ້ນະພີ່ນ້ອງ ປາ ຫາກມັນມີແຕ່ປາເນົ່າເນາະ ມັນຖືກມັນກໍເນົ່າ. ດຽວພີ່ນ້ອງກະກຽມ ຊື້ຜັກຊື້ຫຍ້າມາໄວ້ ຊື້ຈອກຊື້ຫຍັງມາ ຍິນເຫຼົ້າຍິນເບຍ ໄປເຊວານນີ້ກໍໄດ້. ບັນຍາກາດ ຊົງຊິເບິດແລ້ວພີ່ນ້ອງເອີຍ ພາຍຸພາຍາວມີເນາະ. ຫຼັງຈາກແລ້ວຊ່ວງເຮືອຊ່ວງແພແລ້ວກໍກັບສູ່ເຂົ້າ ກ່ຽວເຂົ້າກ່ຽວນ້ຳແລ້ວນີ້ພີ່ນ້ອງເອີຍ. ເຂົ້າກໍສຸກເບິດແລ້ວ ແຄ່ແນ່ນ້ຳຖ້ວມສອງເທື່ອຂອງອັນນັ້ນນີ້ແຫຼະ ຊ່ວງເດືອນ 10 ນີ້ ນ້ຳກໍບໍ່ຖ້ວມຮວງເນາະ. ຄັນຖ້ວມຮວງນີ້ ໂອ້ ເຂົ້າດີບເຂົ້າຫຍັງເບິດແລ້ວ. ໄປ ດຽວໄປເບິ່ງນຳກັນພີ່ນ້ອງວ່າຊິໄດ້ປາຫຼາຍປານໃດເນາະ. ນີ້ພີ່ນ້ອງ ບັນຍາກາດເນາະ ອາດຊິມືດແດ່ໜ້ອຍໜຶ່ງເນາະພີ່ນ້ອງ ເພາະວ່າມັນຍັງບໍ່ທັນໄດ້ແຈ້ງຄັກ ພວກ 5 ໂມງເຄິ່ງ. ນ້ຳກໍຍັງຊິບົກບິດເດ້ພີ່ນ້ອງ ມັນເປັນຕະລຸກຢູ່ນີ້ເນາະ ວ່າສະກົນກໍເລີຍມາໃສ່ຢູ່ນີ້ ຖາງລວງໄວ້ແຕ່ຍາມແລ້ງພຸ້ນແຫຼະ ລວງໝ່ອງເອົາພື້ນ ເອົາຕັດຫຼັກຂົວນຳ. ປາເປັນປຸ່ມຢູ່ເດ້ປາ. ໂອ້ຍ ຍັງບໍ່ໄດ້ບົກຄັກເນາະ. ກະປູ ໂອ້ ປາ ໂອ້ ປາດຸກ ຄືເກົ່ານີ້ພີ່ນ້ອງເອີຍ. ຖ່າຍຄລິບປາໃຫ້ເບິ່ງແລ້ວກະປົດເອົາຄືເກົ່າເນາະ. ຍາມທີ່ສຸດ ຍາມເຮົາກໍໄດ້ໜ້ອຍໜຶ່ງພີ່ນ້ອງ. ເຮົາເອົາມອງຂຶ້ນໄວ້ເນາະ ດຽວເຮົາຊິກູ້ມາ ມັນຊິຂອງ. ເຮົາກໍໄດ້ປາສອງໂຕ ນີ້ເປັນປຸ່ມຢູ່ພີ່ນ້ອງ ເຫັນບໍ່? ປາດຸກ ປາດຸກກໍມີເດ້ນີ້ ປາດຸກນີ້ຖືກເທື່ອດຽວກໍຕາຍ ສີ່ໂຕ. ປຸ່ມດຽວ ປົດຄືເກົ່າພີ່ນ້ອງ ປົດຄືເກົ່າ. ດຽວເຍາະ ດຽວເຍາະໃຫ້ເບິ່ງເນາະ ຂາວໆ. ນີ້ຍັງຫຼາຍ ເຫັນບໍ່? ໂອ້ໂຫ ເຫັນແລ້ວ ໄດ້ແລ້ວ ໄດ້ແລ້ວພີ່ນ້ອງ. ດຽວເປີດອອກກ່ອນເນາະ. ນີ້ ຕອນນີ້ກໍຍາມແລ້ວພີ່ນ້ອງ ແລ້ວຫົວໜຶ່ງເນາະ ໄດ້ປາຫຼາຍໆນະ 20 30 ໂຕ. ເຮົາກໍຊິກູ້ພີ່ນ້ອງ ເຮົາກໍຂຶ້ນຢາງໄວ້ແນວນີ້ເນາະ ສັ່ນຂີ້ເຫຍື້ອຂີ້ເຫຍື້ອອອກເບິດນະ. ດຽວໄປພໍ້ກັນຫົວທີສອງເດີພີ່ນ້ອງ ຢູ່ໃນທົ່ງໄຮ່ທົ່ງນາຢູ່ເບື້ອງນະພຸ້ນ. ຕອນນີ້ກໍກູ້ຮຽບຮ້ອຍແລ້ວພີ່ນ້ອງ ເຮົາຊິຍ່າງໄປຢາມອີກຫົວໜຶ່ງເນາະ ກໍຊິກູ້ເລີຍແຫຼະພີ່ນ້ອງ. ປົກກະຕິນ້ຳຢູ່ນີ້ດິບຫົວເລີຍ ນ້ຳຢູ່ນີ້ ມັນກໍບົກວົງວິດນະ. ປາກໍຍັງແລ່ນຢູ່ ແຕ່ໄດ້ມັນຍັງບໍ່ຖືກເນາະ ພີ່ນ້ອງ ຖືກໜ້ອຍດຽວ. ນີ້ ຕອນນີ້ກໍມາຮອດແລ້ວເນາະ ໜ້າຊິເປັນເທື່ອສຸດທ້າຍຂອງປີເນາະ ທີ່ໃສ່ໝໍ້ນ້ຳແກງ. ບ້ານເຮົາມາຢູ່ນີ້ ນ້ຳພຽງແອວເລີຍບ້ານ. ເຕັມໝໍ້ຈັກປາ. ຄັນມັນບໍ່ຄ້າງໂຄກນີ້ ໄຄແນ່ພີ່ນ້ອງເອີຍ ຢາມງ່າຍເນາະ ເພາະວ່າເຮົາຈະໄດ້ສັ່ນຂີ້ດິນຂີ້ຫຍ້າອອກຫັ້ນນະ. ຄັນມອງຄ້າງໂຄກນີ້ ໂອ້ຍ ຢາມຍາກ. ມາຫົວທີສອງພີ່ນ້ອງ ມອງຕິງຍຸກໆໆ ມັນຖືກຫຍັງນີ້. ໂອ້ໂຫ ປາດຸກ ປາດຸກໃຫຍ່ ປາດຸກໃຫຍ່. ອໍ ເຫຼືອງເຫີຍພີ່ນ້ອງ. ໂອ້ ໜ້າຊິຖືກຫຼາຍຢູ່ເນາະ ເນາະ ເປັນປຸ້ມ ເປັນປຸ້ມຢູ່ພຸ້ນ. ໂອ້ ດຽວຖ່າຍໃຫ້ເບິ່ງໂຕທີ່ມັນຖືກ. ໂອ້ ນີ້ເພິ່ນກໍສອງສາມໂຕເນາະພີ່ນ້ອງ. ໄປ ດຽວບ່າວສະກົນໄປຖ່າຍເບິ່ງໃກ້ໆ ປົດເອົາກ່ອນເນາະ. ຍາມທີ່ສຸດແລ້ວພີ່ນ້ອງ. ໂອ້ ປາຫຼາຍໆ ມີແຕ່ປາດຸກເນາະ. ຫຼາຍມັນຢາກເນົ່າ ປາດຸກກໍໄດ້. ໂອ້ ເຫັນບໍ່ ສອງໂຕລຽນ. ສ່ວນຫຼາຍມີແຕ່ໂຕເນົ່າ. ນີ້ມັນຢາກເນົ່າແນ່ ແຕ່ຍັງເປັນຢູ່ເລີຍ. ພຸ້ນ ທາງໜ້າກໍມີອີກເນາະ. ນີ້ເອົາໃຫ້ເບິ່ງ. ໂອ້ ເດີ ໂອ້ໂຫ ເສຍດາຍມັນ. ຊິສຸດແຮງຖືກພີ່ນ້ອງເອີຍ. ສອງອີກແລ້ວເນາະ. ໜັກກໍພໍໜັກແຫຼະ ເພາະມັນຫຼາຍຢູ່ ມີແຕ່ປາດຸກເອີຍເນາະ. ຈຳປາພຸ້ນເນາະ ຈຳປາພຸ້ນນະ ຈັ່ງສຸດ. ມັນກໍຖືກອີກຢູ່ຫັ້ນນະ. ຢ້ານໄປ ຢ້ານໄປ ແຮ່ງຖືກວ່າ. ໂອ້ ສອງແພັກຄູ່ກັນ. ແດດກໍຂຶ້ນແຮງແລ້ວພີ່ນ້ອງເອີຍ ແດດກໍເນາະ. ກະປູກໍສັ່ງແຕ່ກະປູນີ້ ມັນເຮັດໃຫ້ໝໍ້ຂາດ. ໂອ້ ມັນກໍຖືກຢູ່ເນາະ. ໂອ້ ຢູ່ປ່າຍັງຖືກຢູ່ ໝ່ອງຊິສຸດຍັງຖືກ. ດຽວວ່າສະກ່ອນຖ່າຍໃຫ້ເບິ່ງຄືເກົ່າພີ່ນ້ອງ. ຖືກຄືເກົ່າ. ໂອ້ຍ ແຕ່ປາດຸກວ່າ ສອງ. ດຽວວ່າສະກ່ອນຍໍໃຫ້ມັນສຸດເດີຊະເນາະ ຊິຍໍໃຫ້ເບິ່ງເດີ ມັນຖືກຫຼາຍປານໃດ. ໂອ້ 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 ປາ ສ່ວນຫຼາຍມັນເປັນປາດຸກເນາະ ມັນຢາກເນົ່າພີ່ນ້ອງເອີຍ ມັນຢາກຕາຍນະ. ໂອ້ ເຫັນບໍ່ ສີ່ໂຕຢູ່ນີ້. ໂອ້ ແມ່ນເດີ ສຸດແລ້ວພີ່ນ້ອງ. ດຽວວ່າຊິກ່ອນປົດເອົາປາ ແລ້ວກໍຈັ່ງຊິກູ້ ແລ້ວກໍເມືອເນາະ. ໄປພໍ້ກັນວ່າປາມັນຫຼາຍປານໃດ. ຕອນນີ້ໜັກແລ້ວ ປາໃນກະຄຸເຮົານີ້. ຕອນນີ້ກໍຕັດພາບມາຮອດຄອກງົວແລ້ວ. ປາເຮົາກໍໄດ້ຫຼາຍແລ້ວເນາະ ເຄິ່ງໆ. ມີແຕ່ປາດຸກງາເອົາຕໍ່ ໂຕໃຫຍ່ໆ. ນ້ອງ ດຽວວ່າສະກົນຖອກປາໃຫ້ເບິ່ງເນາະ. ອໍ ໂອ້ ໂອ້ ສ່ວນຫຼາຍມີແຕ່ປາດຸກເນາະ. ປູນານີ້ກໍຖືກຫຼາຍ ເຮົາກໍເອົາແຕ່ຕົວໃຫຍ່ນີ້ ໄປຊື້ໝູກໍເປັນແສນແລ້ວນີ້ ປາດຸກນາ ໂຕໃຫຍ່ມັນເປັນ. ໂອ້ໂຫ ເພາະວ່າເຮົາຮັກອີ່ຫຍັງເລີຍພີ່ນ້ອງ ຄັນປາດຸກປາກມືນີ້ ໂອ້ ໄຫ້ແລ້ວແຫຼະ ປວດ ປວດ ເຫັນບໍ່ ຊ່ວງມັນປາກມືບ່າວສາກົນ ຕອນບ່າວສາກົນອັນນັ້ນເດ້ ມາຈູບນ້ອງນີ້ພີ່ນ້ອງ. ສ່ວນຫຼາຍມີແຕ່ປາດຸກເນາະ ໂຕມັນເນົ່າມັນຫຍັງເຮົາຊິເຮັດປາແດກ ໂຕມັນເຍົາມັນຫຍັງເຮົາຊິຕາກເຮັດແຫ້ງໄວ້ແກ້ມເຫຼົ້າແກ້ມເບຍບຸນຊ່ວງເຮືອນພີ່ນ້ອງ ຍັງອີກ 4-5 ວັນເນາະ ບໍ່ແມ່ນນະ ຍັງອີກ 3 ວັນພີ່ນ້ອງ ວັນທີ 6 ມື້ນີ້ກໍວັນທີ 3 ແລ້ວເນາະ ຍັງອີກ 3 ວັນພີ່ນ້ອງ. ຖ້າຜູ້ໃດວ່າງກໍມາຫຼິ້ນນຳບ່າວສາກົນເດີພີ່ນ້ອງ ມາຫຼິ້ນບຸນຊ່ວງເຮືອເນາະ ປະເພນີບຸນຊ່ວງເຮືອອອກພັນສາພີ່ນ້ອງ. ຫຼັງຈາກຊ່ວງເຮືອຢູ່ບ້ານບ່າວສາກົນແລ້ວກໍ ວັນທີ 7 ທີ 8 ແມ່ນປາກເຊພີ່ນ້ອງ ນະຄອນປາກເຊເຮົາເນາະ. ກະຖ້າຜູ້ໃດຢາກສະໜັບສະໜູນເປັນເຫຼົ້າເປັນເບຍກະກົດຊຸບເປີແຕັງເດີພີ່ນ້ອງ ຊ່ອຍບ່າວສາກົນແດ່ພີ່ນ້ອງເນາະ ພໍໄດ້ໃຫ້ໝູ່ໃຫ້ກອງກິນ. ຖ້າຜູ້ໃດຢາກຊ່ອຍເປັນກະປຸ້ນກະປາດ ເປັນນ້ຳດື່ມອີ່ຫຍັງກະຕິດຕໍ່ຫາບ່າວສາກົນເດີພີ່ນ້ອງ. ຂອບມຸກຂອບໃຈທີ່ເຂົ້າມາເບິ່ງເນາະ. ຖ້າຜູ້ໃດເຂົ້າມາເບິ່ງແລ້ວກໍຂໍໃຫ້ອາຍຸໝັ້ນຂວັນຍືນເດີ ຢູ່ດີມີແຮງ ລ່ຳໆລວຍໆຕໍ່ໄປພີ່ນ້ອງ. ພົບກັນອີພີໜ້າ ຂອບມຸກຂອບໃຈ ບາຍບາຍ.